ອຸ້ຍ ຕາກ້ອງໄຫຼ ຕາກ້ອງໄຫຼລົງມາ ໄຫຼລົງ ນ້ອງເອີຍ ວ້າວ ອຸ້ຍ ໄປຊິໄຫຼພີ່ນ້ອງ ພີ່ນ້ອງ ຕົວະ ຕົວະ ວ້າວ. ພີ່ນ້ອງ ເລື່ອງເຫັນບໍ່ ມາລ້ຽງງົວ ໂອ້ຍ ນັ່ງລ້ຽງງົວບໍ່ ໂອ້ຍ ນັ່ງລ້ຽງງົວບໍ່ ໂອ້ຍ ຊິວແທ້ວະ ວິວດີໆ ພີ່ນ້ອງເອີຍ ໂອ້ຍ ພີ່ນ້ອງກໍຊິໄລ່ຫູໄລ່ຕາແດ່ຈັກໜ່ອຍເດີ ຂີ່ລົດ ບັນຍາກາດດີໆ ພີ່ນ້ອງ ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເດີ. ໂອ້ຍ ລົດເຕັ້ນພີ່ນ້ອງເອີຍ ສະບາຍດີຍາມເຊົ້າໆ ເດີຈ້າພີ່ນ້ອງ. ມື້ນີ້ຊິພາພີ່ນ້ອງເຂົ້າປ່າອີກແລ້ວຈ້າ ກຳລັງເດີນທາງພີ່ນ້ອງ ເອົາບັນຍາກາດສວຍໆ ວິວງາມໆ ມາຝາກພີ່ນ້ອງເດີ. ສະບາຍດີຕອນເຊົ້າໆ ເດີຈ້າພີ່ນ້ອງ. ມື້ນີ້ຊິພາພີ່ນ້ອງເຂົ້າປ່າຫາໜໍ່ໄມ້ເດີພີ່ນ້ອງ ນັກລ່າໜໍ່ໄມ້ອີກແລ້ວ ນັກລ່າຂອງປ່າບໍ? ບັນຍາກາດສວຍໆ ຈ້ະ. ມື້ເຊົ້ານີ້ກໍຝົນຕົກເດ້ນີ້ ມື້ຄືນນີ້ກໍຕົກ ແຕ່ວ່າຫົນທາງນ້ຳມີແຕ່ຂີ້ຕົມ. ໂອ້ ບັນຍາກາດດີໆ ເຂົາຂຽວໆ ນີ້ ທາງນີ້ ທາງນີ້ ນີ້ມືດໆ ຄຶ້ມໆ ຈັກໜ້ອຍພີ່ນ້ອງເອີຍ. ບັນຍາກາດສວຍໆ ຈ້າ. ຢູ່ທົ່ງໄຮ່ທົ່ງນາພີ່ນ້ອງເອີຍ ບ້ານນອກເຮົາກໍສ່ຳນີ້ແຫຼະ ຊີວິດບໍ່ມີຫຍັງຫຼາຍ ຫາຢູ່ຫາກິນພີ່ນ້ອງ ຊົມວິວທຳມະຊາດໄປ. ໂອ້ຍ ລົດເຕັ້ນ ດຽວໄປພໍ້ກັນຢູ່ປ່າເດີພີ່ນ້ອງເດີ. ຮອດປ່າໜໍ່ໄມ້ແລ້ວຈ້າພີ່ນ້ອງ ປຽກເບິດ ສາວແທນຫາ ຝົນຕົກລັດທາງພີ່ນ້ອງ ປ້າ ເສື້ອປຽກເບິດ ຍັງບໍ່ໄດ້ເຊົາເດ້ນີ້ ຝົນຕົກ. ຕອນຢູ່ບ້ານນະບໍ່ຕົກພີ່ນ້ອງ ບາດນີ້ຂີ່ມາຮອດ ກໍຊິຮອດປ່າໜໍ່ໄມ້ ເພາະວ່າຝົນອາລົງມາປຽກເບິດເລີຍ. ໂອເຄເດີຈ້າພີ່ນ້ອງ ໄປລຸ້ນກັນເດີບັດນີ້ນະ ວ່າເຮົາຊິໝານຫຼືບໍ່ ໄປຈ້າ ໄປລຸ້ນກັນ. ອຸ້ຍ ອຸ້ຍ ເອົາ ຄືເໝືອນ ຕາກ້ອງໄຫຼ ຕາກ້ອງໄຫຼລົງ ໄຫຼລົງ ນ້ອງເອີຍ ໜໍ່ໄມ້ຂອງເຮົາ ວ້າວ ອຸ້ຍ ໄປຊິໄຫຼພີ່ນ້ອງ ຕາກ້ອງຊິໄຫຼລົງ ພີ່ນ້ອງ ໜໍ່ໄມ້ຍັກ ປ້າ ເຕັມກ້ອງ ເຕັມກ້ອງເລີຍພີ່ນ້ອງ ໃຫຍ່ກວ່າຂາອີກ ໄປ ໄປລຸ້ນກັນຕໍ່ຈ້າພີ່ນ້ອງ. ຕົວະ ຕົວະ ວ້າວ ສວຍໄໝຈ້າພີ່ນ້ອງ ພີ່ນ້ອງຕ້ອງໄປ ວ້າວ ເລິດມາກ ທຸກຄົນເລິດມາກຈ້າ. ໄປຈ້າ ໄປລຸ້ນກັນຕໍ່ພີ່ນ້ອງ. ເບິ່ງນີ້ພີ່ນ້ອງ ໜໍ່ນາງລິນງາມແຮງຈ້າພີ່ນ້ອງ. ໂອ້ຍ ສາວແທນໝານແລ້ວ ໝານແລ້ວ ເດ້ ເຮົາສັບແລ້ວ ບໍ່ມີໃຜຈັບກ້ອງໃຫ້ພີ່ນ້ອງ. ປ້າດໂທ້ ພີ່ນ້ອງ ເຫັນບໍ່ຈ້າ ເຫັນບໍ່ຈ້າ ງາມແຮງເລີຍຈ້າພີ່ນ້ອງ. ເຫຼືອງອຳຕາມເລີຍ. ໂອ້ຍ ງາມແຮງຈ້າ ງາມແຮງຈ້າ. ດຽວໄປເບິ່ງໜໍ່ຕໍ່ໄປເດີບາດນີ້ ງາມແຮງພີ່ນ້ອງເອີຍ. ວ້າວ ວ້າວ ບໍ່ໃຫຍ່ຊ້ຳເນາະ. ຍັບຂຶ້ນ ຍັບຂຶ້ນ ມັນເອົາແກ່ເດ້ ໄປເຂົາກໍຕັດຖິ້ມຢູ່ດີ ອາຈານ. ພີ່ນ້ອງເອີຍ ຫາໜໍ່ໄມ້ແຂ່ງຝົນບາດນີ້ ເຫັນບໍ່ພີ່ນ້ອງ ໂທລະສັບຈະປຽກໝົດແລ້ວ ໜໍ່ໄມ້ຕັ້ງຂະໝຸກຂະເມົາຢູ່. ໂອ້ຍ ໂອ້ຍ ກ ພີ່ນ້ອງເອີຍ ຝົນຕົກ. ມີຫຍັງມາສົນຫຍັງຢູ່ນີ້ນະ? ຝົນມາ ມັນຍັງມາສົນນຳເຮົາເລີຍ ຝົນຕົກ. ພຸ້ນ ໝ່ອງມັນຝົນບໍ່ຕົກນະ ອອກມາພີ້ຊະ. ປຽກໝໍ້ຫຍອດ ຮອດແລ້ວ. ປຽກຄັກປຽກແນ່. ເປັນໄງຄະ? ສຳພາດຄວາມຮູ້ສຶກ. ໂອ້ຍ ໜາວພີ່ນ້ອງ. ຝາກມາເບິ່ງຄລິບນີ້ຫຼາຍໆເດີພີ່ນ້ອງ ໃຫ້ມັນສົມກັບອັນຕາກຝົນ. ໄປຮອດພຸ້ນກະຕົກໄດ໋ຝົນນະ ໄປຮອດພຸ້ນກະຕົກໄດ໋ຝົນນະ. ງ່າຍໃດ໋ ບາດດຽວໜຶ່ງ ຕິດບາດດຽວໜຶ່ງ. ບໍ່ ຊຸມເຮົາອອກມານະ ຈົນປຽກ ປຽກເບິດເລີຍນະ. ຊຸມເຮົາປຽກຕັ້ງແຕ່ປ່າໜໍ່ໄມ້ພຸ້ນ. ເຂົາເຈົ້າຄັນປຽກໄວ້ແລ້ວ. ໂອ້ ເປັນໃຈຢູ່ຊະ ລົດກໍເປັນໃຈຢູ່ຊະ. ໄປໃຊ້ມືຖືໄປນຳລົດກະສອບ. ນ້ອງ ຝົນຕົກຫ້ຳ ປະເທດເຮົາບໍ່ໄດ້ຖ່າຍປ່າໜໍ່ໄມ້ໃຫ້ເບິ່ງຊ້ຳ ຖ່າຍເອົາໜ້ອຍດຽວໜຶ່ງ ໄມ້ກໍໄດ້. ຝົນມັນຕົກພີ່ນ້ອງເອີຍ ຝົນບັດແຮງແທ້ແຮງວ່ານີ້. ອັນນີ້ໄຄແນ່ໄດ໋ນີ້ເນາະ ນີ້ພີ່ນ້ອງ ນ້ຳຈົນວ່າຫົງເບິດພີ່ນ້ອງເອີຍ. ໂອ້ໂຫ ປຽກເບິດເລີຍ. ດຽວໄປເບິ່ງໜໍ່ໄມ້ບັດນີ້ ກຸ້ມບໍ່ນໍ? ຝົນຕົກ ໜໍ່ໄມ້ໄດ້ໜ້ອຍດຽວ. ນ້ອງຕາຫວານນ້ອຍ ມາດິ ປ້າລຸງນີ້ລູກ ປ້າລຸງ ອັນຂາວຕິດຄາງ. ໄປເທໜໍ່ໄມ້ໃຫ້ແມ່ດູ ໄປເທໜໍ່ໄມ້ດູ. ລາເທເປັນບໍ່? ເທໜໍ່ໄມ້ໃສ່ຊາມດູ. ຮະ? ເທໜໍ່ໄມ້ໃສ່ຊາມດູ. ເທໜໍ່ໄມ້ໃສ່ຊາມ. ນ້ອງຕາຫວັນເອົາຊາມມາໃຫ້ເທໜໍ່ໄມ້. ຕາຫວັນນ້ອຍ ຮະ? ເອົາໜໍ່ໄມ້ໃສ່ຊາມລູກ. ໂອ້ ເປັນ ນ້ອງຕາຫວັນວ່າໄປຫາໜໍ່ໄມ້ຄືເຫິງແທ້. ເຫິງຈະໄດ້ປົບຝົນ. ເອົາ ອັນນັ້ນກໍເອົາ. ປຽກເບິດ ຈະເປັນຊາດ. ພີ່ນ້ອງ ມີສອງຕາ ເຕັມຕາຢູ່ມັນກໍໄດ້. ຄັນວ່າປົບຝົນກໍຄືຊິໄດ້ຫຼາຍກວ່ານີ້ຢູ່ດອກ ປົບຝົນ. ນ້ອງຟ້າໃສ ເປັນໄງບ້າງ? ປຽກໝົດເລີຍ. ວ່າໄງ? ຄູນກັບຟ້າໃສປຽກເບິດ ທຸລັກທຸເລ. ໂອ້ ນ້ອງຕາຫວັນໄດ້ໜໍ່ໄມ້ໃຫຍ່ຈັງເລີຍ. ເພິ່ນຢາກອັນ ຖືໜໍ່ໄມ້ໃຫຍ່ເພິ່ນວ່າ. ເອົ້າ ຝົນມັນຕົກເນາະ ມັນປຽກ. ເອີຍ ແອບອີກ ແອບອີກ. ນ້ຳຈົນຖ້ວມທາງພີ່ນ້ອງເອີຍ. ຫົນທາງມານະນ້ຳຖ້ວມ ແມ່ ຫົນທາງມານະນ້ຳຖ້ວມ ໝ່ອງທົ່ວໄປຫາໜໍ່ໄມ້ຫັ້ນ ລຸຍນ້ຳມາຈາກຈາກ ຄັກຂະໜາດວ່າ. ນ້ຳມັນກໍຊິໄດ້ ນ້ຳຕົ້ມ ຕຸກກະດຶງບໍ່? ໂອ້ຍ ນ້ຳມັນຊົນລະປະທານມັນບໍ່ ຈັກແຫຼະ ບ້ານ ຈັກອັນຝົນແຮງເດ້ບໍ່? ເຫັນບໍ່? ນ້ອງຕາຫວັນນ້ອຍ ພໍດີຈ້າ ມີແອບອີກ. ຕາຫວັນນ້ອຍ ຕາຫວັນນ້ອຍ ຕາຫວັນນ້ອຍ. ອຸ້ຍ ແຂ້ວຫັ້ນນະ ນີ້ປ້າລຸງແຂ້ວເພິ່ນ ແຂ້ວບໍ່ມີເລີຍ. ໂຄດຫຼາຍເລີຍ ທັງລຸ່ມ ໂຄດຫຼາຍເລີຍ. ແມ່ໃຫຍ່ລາວອັນ ຮັບບົດເປັນແມ່ຄົວວັນນີ້ ເພາະວ່າລູກຍັງປຽກຢູ່ ເສື້ອຜ້າປຽກເບິດ ລໍຄິວອາບນ້ຳ. ນັ່ງລົງດູລູກ. ມີນ້ຳຝົນຊະບໍ່? ທີ່ພໍ່ລາວຕົ້ມໄວ້ບໍ່? ຕົ້ມພີ່ນ້ອງເອີຍ ຕົ້ມແລ້ວກໍເຮັດແຈ່ວກະປິບາດນີ້ນະ. ໃຫຍ່ແລ້ວ ລ້າງແລ້ວ ລ້າງໃສ່ໝໍ້ ແລ້ວກໍໃສ່ໄປຕົ້ມ ໃສ່ນ້ຳຕານ ໃສ່ແປ້ງນົວ ໃສ່ເກືອ ຕົ້ມຈືດໆ ກໍຊິຫວານໆ ກິນກັບແຈ່ວກະປິ. ເອົາ ກິນ ເຮັດໃຫ້ເຈົ້າກິນນັ້ນ ເຮົາບໍ່ເຮັດຫວານ ກິນຫວານບໍ່ໄດ້ ບໍ່ໄດ້ ເຮົາບໍ່ໄດ້ຢາກໃສ່ໃຫ້ຊ້ຳນະ ກິນບໍ່ໄດ້ກໍບໍ່ຕ້ອງໃສ່. ບໍ່ແຫຼະ ໄປເດືອນໜ້າເຂົາກວດເບົາຫວານໃດ ຢ່າຊິກິນໃດ. ເຈົ້າກິນຫຍັງເຈົ້າຕ້ອງລະວັງຕົວເອງໃດ. ຄັນທີ່ກວດພໍ້ກໍເອົາແລ້ວ ເສຍເງິນເພີ່ມອີກແລ້ວ. ເອີ ເຈົ້າຕ້ອງກິນລະວັງຕົວເອງ ມັນຊິຮອດແລ້ວ ມັນຊິຮອດວັນທີເທົ່າໃດລະມື້ນີ້ນະ? ໄປວັນທີ 25 ບໍ່ ເຂົານັດນະ ໝໍນັດນະ. ຄຸນແມ່ຈະໄດ້ໄປຫາຄຸນໝໍອີກແລ້ວ ໝໍນັດອີກແລ້ວ ກວດເບົາຫວານໄດ້ບັດນີ້. ເຮົາບໍ່ຢາກໄປປານໃດ ເຮົາເມົາລົດ ໜູເມົາລົດ. ຈ້າ ພີ່ນ້ອງ ໄປຕົ້ມກັນຈ້າ. ຜົມເຫັນປຽກເບີ ເບິ່ງສະພາບສະແທນ ດູໄມ່ໄດ້ເລີຍຈ້າ. ເປື້ອນຄັກເປື້ອນແນ່ ອັນນີ້ຮ້ອນບາດນີ້ ໂອ້ໂຫ ແຂກຄົນພີ່ນ້ອງເບິ່ງ ໂຫດອີ່ຫຼີ. ບັນຍາກາດດີເກີນວ່າຕິລະ. ເອົາມາເບິ່ງຄລິບນີ້ ເຂົ້າມາເບິ່ງຫຼາຍໆເດີພີ່ນ້ອງເອີຍ. ທຸລັກທຸເລແຮງ ປຽກຝົນແຮງ ໂອ້ ຈົນໜາວເບິດແຫຼະ. ໂອເຄເດີຈ້າພີ່ນ້ອງ ສຳລັບຄລິບນີ້ຊິຂໍຕົວລາໄປກ່ອນເດີ. ຝາກກົດໄລ ກົດແຊ ກົດຕິດຕາມ ເປັນກຳລັງແຮງໃຈໃຫ້ແດ່ເດີຈ້າ. ບາຍບາຍຈ້າ.